Welcome to my channel. ଆଉ ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍ ସମ୍ବଲପୁରୀ ଥି। ଆଉ ଆପଣମାନେ ଦେଖବେ କେନ୍ତା ଲାଗବା ମୋର୍ ପେଟ୍, ମତଲବ ମୋର୍ ପ୍ୟାରଟ୍ ଆଉ ମୋର୍ ଡେଲି ରୁଟିନ୍ ମୁଇଁ ଇଥି ଦେଖାବି। ଯଦି ଆପଣମାନକେ ଇ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ ଜରୁର ସେ କରବ। ଆଉ ଇ ଚ୍ୟାନେଲ ଥି ବହୁତ ସାରା ଏନ୍ତା ସମ୍ବଲପୁରୀ ଭିଡିଓସ୍ ଦେଖବାର୍ କେ ମିଲବା, ସୋ ସପୋର୍ଟ କର ଗାଇସ୍ ପ୍ଲିଜ, ଆଉ ଏନ୍ଜୟ କର ଆଗର ଭିଡିଓ। ହାଇ କ୍ୟୁଟୁ, ହାଇ। ହାଇ କ୍ୟୁଟୁ, ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ କ୍ୟୁଟୁ। ये रहा क्यूटो का खाना, ये खाएगा क्यूटो। मैं निकाल देती हूँ थोड़ा थोड़ा सबसे। ତାକେ ଗୁଟେ ପ୍ରକାର ଭଲ୍ ନି ଲାଗେ କହିକରି ପ୍ରକାର ପ୍ରକାର ଦଉଛୁଁ। କ୍ୟୁଟୋ, କ୍ୟୁଟୋ, ବ୍ରେକଫାଷ୍ଟ ଖା ଲୋ। ଆଉ କିନି ମିଟୁ ମାନଙ୍କର ଗୁଟେ କଥା ହେ, ଇମାନେ ଯାହା ବି ଖାଇସନ୍ କିନି ଚୁପାକେ ଛଡ଼େଇ ଗୁରା ଖାଇସନ୍। क्यूटो ब्रेकफास्ट खा रहा है गाइस। ସକାଲ ସକାଲ ହେ ତ, ହେଥିର୍ ଲାଗି ଇଟାକେ ଚନା ବତରେଇଥିଲୁ ଯେନ୍ଟା ରାତିକା, ହେଟା ଖାଇବାର୍ ଲାଗି ଦେଇଛୁଁ। କାଏଁଯେ କି ମାନେ କି ଭଲ୍ ହେଲ୍ଦି ଖାନା ତାହାକେ ଦେବାର୍ କଥା ନା, ସେଥିର୍ ଲାଗି ଆମେ ତାକେ ଚନା ଦେଇଛୁଁ। ଆଉ ସେ ଏନ୍ଜୟ କରି କରି ଖାଉଛେ, ଭଲ୍ ବି ଲାଗୁଛେ, ସେ ଏନ୍ଜୟ କରୁଛେ, ଆଉ ଇଟା ହେଲ୍ଦି ବି ଆଏ ତାର୍ ହେଲ୍ଥ ଲାଗି, ସୋ ସେ ଏନ୍ଜୟ କରୁଛେ। ଇନେ ଟିକେ କଥା ଲାଗ୍ସି ଯେ ମକେ ମୋର୍ ଦିଲ୍ ପୁରା ଖୁସ୍ ହେଇଯାଇସି। ତାନୁକେ ମୁଇଁ ଇଟା ଗୁଟେ କ୍ଲିପ୍ ନେଇଛେଁ, ଦେଖୁନ୍ କେନ୍ତା କଥା ଲାଗୁଛେ। ଦେ, ଲୁକି ଲୁକି ଦେଖସି ଗୋ, ମିଟୁ। खा रहे हैं। क्यूटो, क्यूटो अमरूद खा रहा है गाइस। क्यूटो, क्यूटो, क्या खा रहा है? मुझे भी दे, मुझे भी दे। अरे, हाथ में मेरा था, छोड़ दिया ये तो। रुको, मेरा बहुत ही अच्छा छोटा सा अमरूद अभी दूंगी, ले क्यूटो। रुक, रुक, रुक। अरे भाई। ले, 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 क्यूटो, खा। Bittersweet and I'm walking slow. Happy? Sensitive, feel the afterglow. इधर देख दो, व्यूअर्स सबको हाय कह दो। हाय, हाय बोल रहा है, हाय, हाय बोल रहा है सबको। गाइस, ये सो रहा है, देखिए। चलो, नजदीक जाके देखते हैं। क्यूटो सो रहा है। क्यूटो sleeping. But it tastes bittersweet. Oh, I keep on falling. Oh, I like the taste of it. ଇ ଦେଖ, ମୁଇଁ ତାକେ ଖାନା ଦିଆଇଛେଁ, ଆଉ ଇ ମହାରାଜା ଉପରେ ବସିଛନ୍। କ୍ୟୁଟୋ, ତଲକେ ଆସ୍। ଏତେ ଉପରୁ ମୁଇଁ ତୋକେ ଦେଖୁଥିବି। ओ जनाब खा रहे हैं। Very good. Eat. No, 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 no. ये लो आपका खाना। କେନ୍ତା ମଜା ସେ ଖାଉଛନ୍, ଟିକେ ଦେଖୁନ୍ ଆପଣ ସବୁ। ମୋର୍ ହାତ୍ ଦୁଖି ଗଲାନ ବୋ। ତଲକେ ଆ ରେ। ଏତେ ଉପରେ ସେ ଅଛେ ଯେ କହନି, ତାକେ ଉପରେ ଟେକି ଟେକି କରି ଖୁଆବାର୍ ଲାଗି ପଡୁଛେ। ଏ ବୁଆ ଗୋ, ର ର, ମଥା ଲାଗିଗଲା ବୋ। ଧର, ଧର, ଧର। ଧର, ଧର, ଧର। ହାତ୍ ନିନ, ଧର, ଧର। ଦେଖୁନ୍, ଦେଖୁନ୍, ପେଟ୍ ଭରଲା ଯେ କେନ୍ତା ଯାଉଛେ ସେ ଉପରକେ। ଏଇ, କ୍ୟୁଟ, ତଲକେ ଆସ୍, ତଲକେ ଆସ୍ ରେ, ମୁଇଁ ଉପରକେ ନି ଦେଖିପାରେ। ହାତ୍ ଧର, ଧର। ଏ, ସେ ଉପରେ ବସିଥିବା ଆଉ ମୋର୍ ୱେଟ୍ କରୁଥିବା, ମୁଇଁ କେତେବେଳେ ଖାନା ଦେବି। ଉପରେ ହାତ୍ କରିକରା। ଆଉ ସେ ଜନାବ କରମେ, ଖାଏମେ। ଏ ବାଗୋ, ମୋର୍ ହାତ୍ ନି ପହଞ୍ଚବାର। ଇଦି ମୋଡ଼ ରେ, ଇଦି ମୋଡ଼, ଇଦି ମୋଡ଼। ହଁ, ଇଦି ମୋଡ଼। ଏତ୍କି ପାତଲା ଡାଇଁତି ବସିଛୁ ଯେ ଗଲା। ପଡ଼ବୁ, ଭାଙ୍ଗବା ହେଲେ ପଡ଼ବୁ। ମୁଇଁ ତ ନି ଜାନି ତୁଇ କାଁ କରସୁ। ଧର, ଧର, ଧର। ମୋର୍ ହାତ୍ କେ ବାକି ନି ଚାପବୁ। ଏଇ। ଇତାର୍ ଉପରେ ମୁଇଁ ଚଢ଼ବି, ଆଉ ମୁଇଁ ଖୁଆବି। ଧର୍, ଏଖନ୍ ମୁଇଁ ତୋର୍ ହେତ୍କି ହେଇଗଲି କି ନି? ଧର୍। ଖା ରେ ଖା, ଏଖନ୍ ଦେଖୁଛେଁ ମୁଇଁ କେନ୍ତା ବଢ଼ି ଗଲି, ମୁଇଁ ଚଉକି ଥି ଚଢ଼ିଛେଁ। ଧର୍, ବଢ଼ନି। ତୋର୍ ହେତ୍କି କେନ୍ତା ଆସି ପାରଲି କହୁଛେ। ଧର୍ ରେ ଧର୍, ଖା। ଖା। ତ ଲୁଗା ଉଠାବୁ, ପାନି ଉଠବା ହେଲେ। ହଁ। ଇଟା 1:30 ହେଇଛେ, ଆଉ ଦେଖୁନ୍ କେନ୍ତା ବାଦଲ କରିଛେ, ସନ୍ଧ୍ୟା ହେଇଛେ ବାଗିର୍। ବର୍ଷା ଆସ୍ବା। ଆପଣମାନେ ଦେଖୁନ୍, ଏଟା ପିଲା କି ଟୁକେଲ ହେ ଯେ ଟିକେ କହେବ। ଇତାର ବେଙ୍କ ଥି ତ କିଛି କଲା କଲି, ମତଲବ କି ଦାଗ ଦୁଗି ନି ନ, ହେନ୍ତା ଥିଲେ ପରେ ପିଲା ଥିସନ୍, ଆଉ ଭଲ୍ କହେସନ୍। ଇ ଟିକେ ଚଣ୍ଡିଟା ଚାବରି। ଧରେ ଖା, ହେଲା, ଖତମ୍। ଖତମ୍ କଲେ ଆଉ ଖାଇସି ରେ। ହେଇଗଲା ରେ। ନାଇଁ ନି ପାରେ। ଆଉ ଟିକେ ଥାଇବି ତ ଖାନା ଦେଖ। ଓକେ ଗାଇସ୍, ଇଧର ତ ପେଟ୍ ଭରି ଗଲା, ଖାନା ଖାଇବାର ବି ସରଲା, ଏଖନ୍ ମୁଇଁ ଉତରସି। ମୁଇଁ ଉତରି ଗଲିନୁ, ଆଉ ଏଖନ୍ ଦେଖ ବର୍ଷା ମୋର ଜୋରସେ ଆଇବା ଭାଇ। ତମେ ମୁଇଁ ଆପଣମାନଙ୍କର ସାଙ୍ଗେ ମିଲସି ପଛେକା, ସନ୍ଧ୍ୟା ଥି ଭେଟ ହେମା। Till then, bye. ଦେଖୁନ୍, ଏଟା ମୋର୍ ଭାତ୍ ହେ, ଛୋଲେ ଆଉ ଲାଲ୍ ଭାଜି, ଟିକେ ବରି ମିଶେଇ ଦେଇଛେଁ। ଇଟା ଖାଇକରା ଆମେ ଆମର୍ ଲଞ୍ଚ କମ୍ପ୍ଲିଟ୍ କରସୁଁ, ତାପରେ ମିଲସୁଁ। ବାଏ। Whoa, I'm still falling. Whoa, but it tastes bittersweet. Whoa, I keep on falling. Whoa, I like the taste of it. ଶୁଭ, ଶୁଭ। ଜୋର ସେ କର। ଶୁଭ, ଶୁଭ। ମିଟୁ, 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 ମିଟୁ। ଶୁଭ, ଶୁଭ। ମା, ଶୁଭ, ମିଟୁ। बारिश अभी रुकी है गाइस, एंड बिट्टू यहाँ पे बैठा है, देख सकते हो आप, बैठ के ये खा रहा था। ये तो, ये तो खा लिया क्या? खाएगा? चने लेके आई थी मैं तेरे लिए। रुक जा, रुक जा। I'm still falling, oh, but it tastes bittersweet, oh, I keep on falling, oh, I like the taste of it. Blacking out, threads fading day by day. I'm reaching out for someone who can take away the pain I feel for things I haven't done at all. I've lost my way, but how I felt I can't recall. Do I wanna try? Can I let it go? Running from the past, wanting to be sure. Chaos in my mind, constant deja vu. But every time it comes back to you. Whoa, I'm still falling. Whoa, but it tastes bittersweet. Oh, I keep on falling. Whoa, I like the taste of it. Whoa, I'm still falling. Whoa, but it tastes bittersweet. Whoa, I keep on falling. Good night. Good night. Good night, सो जा। Good night. ଆଜ୍ ଲାଗି ଏତ୍କି ନ। ଆଉ ଯଦି ଆପଣମାନକେ ମୋର୍ ଭିଡିଓ ଭଲ୍ ଲାଗଲା, ମୋର୍ ଆଜିର ଭିଡିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ କର, କମେଣ୍ଟ, ସବସ୍କ୍ରାଇବ୍ କରବ। ଆଉ କମେଣ୍ଟ କରବ କି ମୁଇଁ, ମତଲବ କି ମତେ କାଏଁ କାଏଁ ଭିଡିଓ ବନାବାର କଥା କମେଣ୍ଟ କରବ, ଆଉ ମୁଇଁ ସେ ହିସାବ ତେ କରବି। ଆଉ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍, ତ ସପୋର୍ଟ କର, ଲାଇକ୍, ସବସ୍କ୍ରାଇବ୍ କର।